ທຳກ່ອນ ລວຍກ່ອນ ເມື່ອໜຸ່ມລາວຕັດສິນໃຈຊື້ລົດກ່ຽວເຂົ້າຈາກປະເທດໄທ ເປັນລົດທີ່ເມືອງໄທນິຍົມຊົມໃຊ້ກັນຢູ່ຕາມທົ່ງໄຮ່ທົ່ງນາທຸກຄົນ. ລົດກ່ຽວເຂົ້າທີ່ໜຸ່ມລາວຄົນນີ້ເຂົາຕັດສິນໃຈຊື້ໂດຍງົບເປັນລ້ານບາດທຸກຄົນ, ເຂົາໄດ້ເອົາມາໃຊ້ແລ້ວກໍຮັບຈ້າງກ່ຽວເຂົ້າຢູ່ທີ່ເມືອງລາວ. ບອກເລີຍວ່າຄິວຍາວຢຽດກັນເລີຍທຸກຄົນ, ຍອດຈອງນີ້ແບບຖະຫຼົ່ມທະລາຍນະ ກັບທຸລະກິດຂອງໄວລຸ້ນລຸ້ນໜຸ່ມຄົນນີ້ທຸກຄົນ. ເມື່ອເມືອງໄທມີການຜະລິດລົດກ່ຽວເຂົ້າອອກມາຫຼາຍລຸ້ນຫຼາຍຍີ່ຫໍ້ ແລ້ວກໍມີການຕົບແຕ່ງແບບສວຍງາມ, ໜຸ່ມລາວເຂົາໄດ້ເຫັນທີ່ວ່າລົດເປັນຝີມືຂອງຄົນໄທ ແລ້ວກໍເປັນລົດໄທທຸກຄົນ, ເຂົາບໍ່ພາດແນ່ນອນ ໃນເມື່ອເຂົາຕັດສິນໃຈເລືອກອາຊີບກ່ຽວເຂົ້າ ຫຼືວ່າຮັບຈ້າງກ່ຽວເຂົ້າໂດຍລົດຄູ່ໃຈຂອງເຂົາທຸກຄົນ. ດຽວເຮົາໄປເບິ່ງຄລິບກັນວ່າລົດທີ່ບ່າວພິມບອກນີ້ຄືຍີ່ຫໍ້ອະໄລ ແລະ ຄືລົດລຸ້ນໄຫນທຸກຄົນ. ເຮົາໄປຮັບຊົມຄລິບພ້ອມກັນ. ທຸກຄົນມາເບິ່ງການເຄື່ອນຍ້າຍກັນກ່ອນເນາະ, ກ່ອນຈະໄປຮັບຊົມຄລິບຂອງໜຸ່ມລາວທີ່ເຂົາໄດ້ຕັດສິນໃຈຊື້ລົດກ່ຽວເຂົ້າຈາກເມືອງໄທທຸກຄົນ. ນີ້ກໍເປັນອີກຕື່ມໜຶ່ງຄັນທີ່ວ່າມີການສົ່ງໄປໃຫ້ກັບກະເສດຕະກອນລາວ ຫຼືວ່າຄົນລາວເຂົາຊື້ຈາກຊ່າງຝີມືຂອງເມືອງໄທທຸກຄົນ. ນີ້ເປັນລົດກ່ຽວເຂົ້າທີ່ໄດ້ຮັບການຕົບແຕ່ງແລ້ວທຸກຄົນ. ເຂົາບອກວ່າລົດກ່ຽວເຂົ້າໄທໄປລາວແລ້ວນະ, ກໍຄືມີການສັ່ງຊື້ຈາກຄົນລາວ ແລ້ວມີການສົ່ງໄປເຖິງທີ່ກັນເລີຍ, ສົ່ງເຖິງໜ້າບ້ານເລີຍແຫຼະ ຈາກເມືອງໄທທຸກຄົນ. ລົດກ່ຽວເຂົ້າຫຼາຍໆຄັນ ຫຼາຍໆຍີ່ຫໍ້ ແລ້ວກໍມີການຕົບແຕ່ງສວຍງາມທຸກຄົນ. ຕອນນີ້ຄົນລາວເຂົາສົນໃຈຫຼາຍນະ ເປັນຊ່າງໄທທຸກຄົນ. ມາຕໍ່ທີ່ວ່າລຸ້ນທີ່ບ່າວພິມກຳລັງຈະພູດເຖິງນີ້ແຫຼະທຸກຄົນ, ນັ້ນກໍຄືຍີ່ຫໍ້ ແລ້ວກໍລຸ້ນນີ້ເລີຍທຸກຄົນ. ຈັດສົ່ງ DC70H ປາຍທາງເມືອງສຸຂຸມມາ ແຂວງຈຳປາສັກ ປະເທດລາວນັ້ນເອງທຸກຄົນ. ນີ້ຄືລົດທີ່ບ່າວລາວເຂົາໄດ້ສັ່ງຊື້ທຸກຄົນ, ເປັນລຸ້ນດຽວກັນເລີຍນະ, ເປັນຍີ່ຫໍ້ດັງຂອງປະເທດໄທທຸກຄົນ ທີ່ທຸກຄົນຮູ້ຈັກກັນດີຢູ່ແລ້ວ. ນີ້ກໍອາດຈະເປັນຄັນທຳອິດທີ່ວ່າໜຸ່ມລາວເຂົາໄດ້ເອົາມາໃຊ້ຢູ່ທີ່ບ້ານຂອງເຂົາທຸກຄົນ. ບອກເລີຍວ່າຍອດຈອງກ່ຽວເຂົ້າທຸກຄົນ ຕັ້ງແຕ່ຕອນທີ່ບໍ່ທັນໄດ້ດຳນາເລີຍທຸກຄົນນະ. ອັນນີ້ກໍມາອີກຕື່ມຄັນໜຶ່ງທຸກຄົນ, ຄັນນີ້ເຂົາກໍບອກວ່າຂອບຄຸນລູກຄ້າຈາກປາກຊັນ ບໍລິຄຳໄຊ ຈາກ ສປປ ລາວ ນັ້ນເອງ. ເປັນລົດທີ່ວ່າກຳລັງຮິດມາກທຸກຄົນ, ຍີ່ຫໍ້ນີ້ລຸ້ນນີ້ແຫຼະນະທຸກຄົນ. ເຂົາໄດ້ນຳສົ່ງມາໃຫ້ຄົນທີ່ວ່າສັ່ງຊື້ເປັນຄົນລາວທຸກຄົນ ຫຼາຍສິບຄັນກັນເລີຍ. ນີ້ ຂີ່ຂ້າມແມ່ນ້ຳຄອກ ແມ່ນ້ຳໂຂງທຸກຄົນ. ນີ້ກໍເປັນການໄປສົ່ງໃຫ້ເຖິງທີ່ກັນເລີຍນະ ໂດຍເຮືອຂົນສົ່ງທຸກຄົນ ເຫັນບໍ່? ບໍລິການເຖິງທີ່ຈິງໆນະ, ຍີ່ຫໍ້ດັງທີ່ທຸກຄົນກໍຄົງຈະອ່ານອອກກັນແລ້ວທຸກຄົນ. ເພາະວ່າຫຍັງທຸກຄົນ, ບ່າວພິມວ່າຢູ່ທີ່ບ້ານຂອງບ່າວພິມເມືອງລາວ ສ່ວນຫຼາຍນີ້ບໍ່ຄ່ອຍມີລົດໃນການກ່ຽວເຂົ້າກ່ຽວນ້ຳແບບນີ້ເລີຍທຸກຄົນ. ເພາະວ່າຖ້າວ່າຜູ້ໃດຕັດສິນໃຈທຳທຸລະກິດກ່ຽວກັບການກ່ຽວເຂົ້າ ຫຼືວ່າລົດດຳໄຮ່ດຳນາ ລົດອະໄລນະ ເຂົາເອີ້ນລົດໄຖນາທີ່ວ່າໃຊ້ໃນກະເສດຕະກອນທີ່ວ່າເປັນຍຸກໃໝ່ນີ້ນະ, ຖ້າວ່າຄົນລາວຄົນໃດມີການນຳເຂົ້າມາ ຖືວ່າງານຖະຫຼົ່ມທະລາຍເລີຍທຸກຄົນ. ແລ້ວກໍເຂົາກໍບອກວ່ານີ້ກໍຄືການປິດການຂາຍອີກຕື່ມໜຶ່ງຄັນນະ, ສົ່ງພີ່ນ້ອງຊາວລາວຢູ່ທີ່ປະເທດລາວນະ, ກໍມີການຂົນສົ່ງໄປເຖິງທີ່ຕາມປົກກະຕິທຸກຄົນ. ເພາະວ່າຕອນນີ້ກໍຄືເປັນລຸ້ນນີ້ ຍີ່ຫໍ້ນີ້ ແລ້ວກໍແບບນີ້ເລີຍ ທີ່ວ່າມີການນຳເຂົ້າໃຫ້ກັບຄົນລາວໄດ້ໃຊ້ກັນນະທຸກຄົນ. ຄົນລາວສັ່ງຊື້ວ່າຊັ້ນຊະ, ຖືວ່າຫຼາຍກັນເລີຍທຸກຄົນ. ມາກໜ້າຫຼາຍຕາທີ່ວ່າເຂົາຕັດສິນໃຈຊື້ລົດກ່ຽວເຂົ້າມາໃຊ້ເປັນລົດຮັບຈ້າງໃນຊ່ວງລະດູຂອງການທຳໄຮ່ທຳນາທຸກຄົນ. ພ້ອມຈັດສົ່ງ ສປປ ລາວ ນະ, ຂອບພະຄຸນມາກໆນະທຸກຄົນ. ກໍຄືຄົນລາວເຂົາສັ່ງຊື້ນະທຸກຄົນ. ນີ້ກໍເປັນອີກຕື່ມໜຶ່ງຜົນງານທີ່ວ່າເມືອງໄທສົ່ງລົດກ່ຽວເຂົ້າກ່ຽວນ້ຳໃຫ້ກັບຄົນລາວທຸກຄົນ. ເພາະວ່າຜ່ານມາກໍຄົນລາວເຂົາກໍໃຊ້ວິທີການກ່ຽວໂດຍການໃຊ້ຄົນ ໃຊ້ແຮງງານນະທຸກຄົນ, ກໍຄືຈ້າງກັນ ຫຼືວ່າເອົາແຮງກັນ. ນີ້ ຫຼັງຈາກເດີນທາງມາເຖິງລາວທຸກຄົນ, ດຽວເຮົາມາເບິ່ງໜຸ່ມລາວຄົນນີ້ ບ່າວລາວຄົນນີ້ ເຂົາຣີວິວການໃຊ້ງານທຸກຄົນວ່າ ຈະຄັກຂະໜາດໃດ ແລະ ຖືກໃຈຂະໜາດໃດ. ເຊິ່ງວ່າລົດທີ່ທຸກຄົນເຫັນນີ້ກໍລາກໂດຍລົດກະບະນະ ຈາກຝັ່ງ ສປປ ລາວ ເພື່ອຈະໄປທົ່ງໄຮ່ທົ່ງນາ ໄປຮັບຈ້າງກ່ຽວເຂົ້າໃຫ້ກັບພີ່ນ້ອງຊາວນາຂອງເມືອງລາວທຸກຄົນ. ນີ້ ເຂົາກໍພ່ວງໃສ່ກັບດ້ານທ້າຍຂອງລົດກະບະນະທຸກຄົນ. ແລ້ວກໍອອກເດີນທາງກັນ. ນີ້ ໄປເຖິງທີ່ໝາຍແລ້ວທຸກຄົນ. ການຕັດເຂົ້າ ຫຼືວ່າລົດກ່ຽວເຂົ້າທຸກຄົນ ກໍບາງທີກໍຈະມີແບບຜູ້ຮູ້ເຂົ້າມາສອນກ່ອນນະ, ຄົນລາວທີ່ວ່າຊື້ມານະ, ມີຄົນຜູ້ຊ່ຽວຊານເຂົ້າມາສອນເຖິງທີ່ກັນເລີຍ. ງານສຸດທ້າຍແລ້ວ ໃຈເຢັນໆ ກໍຄືແບບໜຸ່ມລາວຄົນນີ້ເຂົາຮັບຈ້າງທຸກຄົນ, ຮັບຈ້າງກ່ຽວເຂົ້າທີ່ຝັ່ງລາວ. ຫຼັງຈາກທີ່ວ່າໄດ້ລົດຄັນເມື່ອກີ້ນີ້ແຫຼະ ມີການຂົນສົ່ງມາ ເຖິງມືຂອງເຂົາແລ້ວ ເຂົາກໍລຽນຂັບອາໄຫຼ່ທຳໄມ ແລ້ວກໍເກັ່ງຊຳນານ ແລ້ວກໍອອກຮັບຈ້າງກ່ຽວເຂົ້ານະທຸກຄົນ. ອັນນີ້ຄືທົ່ງນາຢູ່ທີ່ເມືອງລາວນະທຸກຄົນ ຢູ່ພາກໃຕ້ຂອງປະເທດລາວ ກໍອາດຈະຕ່າງໆຈາກທົ່ງນາຢູ່ທີ່ເມືອງໄທນິດໜ້ອຍນະທຸກຄົນ. ພູມິປະເທດກໍຈະຕ່າງກັນນິດໜ້ອຍ ແຕ່ວ່າດູໄປດູມາກໍຄ້າຍໆກັນທຸກຄົນ. ຫຼັງຈາກທີ່ກ່ຽວເສັດທຸກຄົນ ເຂົາບອກວ່າການບັນຈຸລົງໃນກະສອບເຂົ້ານີ້ຖືວ່າລວດເລັວມາກນະ. ມາໃສ່ແບບນີ້ເລີຍທຸກຄົນ ແລ້ວກໍຂະເຍົາ ຂະເຍົາໃຫ້ມັນແໜ້ນ. ນີ້ເດັກໆກໍມາຊ່ວຍກັນ ກ່ຽວເສັດກໍຫາຍໃສ່ກັບກະສອບກະເສີບພ້ອມ ເພື່ອຈະໃຫ້ມັນແລ້ວເສັດນະທຸກຄົນ ສົມບູນ ແລ້ວກໍຕໍ່ໄປກໍໄປເຂົ້າໂຮງສີເຂົ້າ. ນີ້ແຫຼະເປັນສິ່ງທີ່ໜຸ່ມລາວຄົນນີ້ທຸກຄົນ ເຂົາຕັດສິນໃຈທຸກຄົນ. ນີ້ເຂົາບອກວ່າມາຮອດໜ້າງານແລ້ວ ຄືວ່າເປັນແນວນີ້ ກໍຄືແບບມາຮອດໜ້າງານແລ້ວຝົນຕົກ ເອົາລົດສ່ວນຕົວຂອງຕົວເອງລາກໄປເຖິງທີ່ເລີຍນະ ໄປກ່ຽວເຂົ້າໃຫ້ກັບຊາວນາຢູ່ທີ່ບ້ານຂອງຕົວເອງທຸກຄົນ. ແລະນອກຈາກນັ້ນທຸກຄົນ ນອກຈາກຈະເປັນລົດກ່ຽວເຂົ້າແລ້ວ ໜຸ່ມລາວເຂົາກໍຍັງມີລົດໄຖລຸ້ນນີ້ພ້ອມກັບລົດອັດຟາງທຸກຄົນ ລົດອັດຟາງ. ນີ້ ອັນນີ້ກໍສັ່ງຕົງມາຈາກເມືອງໄທທຸກຄົນ. ເຂົາເຮັດທຸລະກິດກ່ຽວກັບການກະເສດ ຫຼືວ່າການທຳໄຮ່ທຳນາແບບນີ້ເລີຍນະ. ບ່າວພິມວ່າອາດຈະເປັນໄວລຸ້ນລາວຄົນແລກທີ່ວ່າເຂົາຕັດສິນໃຈທຳແບບນີ້ທຸກຄົນ. ງານເຍອະຈິງໆ ແລ້ວກໍງານເຍອະແນ່ນອນ. ຟາງທີ່ເຫຼືອເຂົາກໍມາອັດເປັນແທ່ງນີ້ ແລ້ວກໍສົ່ງຂາຍນະທຸກຄົນ. ເຂົາບອກວ່າຂາຍດີນະ ຂອງດີຈາກສະຫວັນນະເຂດນະທຸກຄົນ ກໍຄືພາກໃຕ້ຂອງລາວ. ແລະລຸ້ນທີ່ບ່າວພິມບໍ່ຄາດຄິດທຸກຄົນ ກໍຄືລົດກ່ຽວເຂົ້າແຕ່ງຊິ່ງ ອັນນີ້ກໍມີການສັ່ງຈາກຄົນລາວທຸກຄົນ ເຂົາຕຽມຈັດສົ່ງມາເຖິງທີ່ກັນເລີຍ. ເປັນສີເຫຼືອງໆນະທຸກຄົນ. ການຕົບແຕ່ງກໍອາດຈະເປັນຄວາມຊອບຂອງເຈົ້າຂອງຄົນໃໝ່ທີ່ວ່າເຂົາສັ່ງ ກໍຄືເປັນຄົນລາວນັ້ນແຫຼະ. ເຂົາບອກວ່າຄັນນີ້ກໍກຽມຈັດສົ່ງ. ນີ້ ລຸ້ນນີ້ເລີຍທຸກຄົນ ຍີ່ຫໍ້ນີ້ເລີຍທີ່ວ່າໂດ່ງດັງມາກ ແລ້ວກໍຮິດມາກໃນຕອນນີ້ ໃນກຸ່ມທີ່ວ່າຄົນລາວເຂົາຊອບທຸກຄົນ. ຈັດສົ່ງ DC70 ກະສອບກໍຖືວ່າສົ່ງມາທີ່ລາວນະທຸກຄົນ. ໂອ້ໂຫ ມັນກໍບໍ່ແມ່ນຄັນນ້ອຍໆນະທຸກຄົນ. ບ່າວພິມໄດ້ໄປເຫັນລາຄາຂອງລົດລຸ້ນທີ່ເຮົາເຫັນນີ້ນະທຸກຄົນ ລາຄາຢູ່ທີ່ 1,600,000 ເຖິງ 1,700,000 ບາດ. ໂອ້ໂຫ ມັນແມ່ນຖືກໆນະທຸກຄົນ. ຖ້າວ່າຕີເປັນເງິນກີບກໍເປັນຕື້ເລີຍ ເປັນພັນລ້ານກີບນະທຸກຄົນ. ນີ້ຈັດສົ່ງເຖິງລາວທຸກຄົນ. ນີ້ກໍເດີນທາງແບບ ຢາກຈະໃຫ້ເບິ່ງທຸກຄົນ ເດີນທາງແບບຂ້າມຄືນກັນເລີຍນະ ຄລິບນີ້ທຸກຄົນ. ເຂົາເດີນທາງໄປສົ່ງສະຫວັນນະເຂດ ສປປ ລາວນະທຸກຄົນ. ຖືວ່າເປັນການສັ່ງຊື້ເຍອະມາກນະ ຢູ່ທີ່ພາກໃຕ້ຂອງລາວທຸກຄົນ. ແຕ່ລະຄັນກໍໃໝ່ໆອຽມໆ ອອກຈາກບໍລິສັດທັງນັ້ນເລີຍ. ບາງຄັນທີ່ບ່າວພິມເຫັນມາກໍມີການສັ່ງຊື້ມືສອງ ລາຄາອາດຈະຖືກກວ່າ ແຕ່ວ່າຄຸນນະພາບຍັງດີເໝືອນເດີມນະ. ການຂົນສົ່ງກໍໃຊ້ລົດຫົວລາກແບບນີ້ທຸກຄົນ ລົດຍົກແບບນີ້ເລີຍ ໄປສົ່ງໃຫ້ເຖິງທີ່ຄ່ຳມືດກັນເລີຍນີ້ທຸກຄົນ. ມີການທຳຄລິບສົ່ງມອບກັນຢູ່ທີ່ບ້ານຂອງໜຸ່ມລາວທີ່ເຂົາມີການສັ່ງຊື້ນະທຸກຄົນ ຫຼາຍຄົນກັນເລີຍນະ. ນີ້ກໍທຳການຈົດສັນຍົງສັນຍາຊື້ຂາຍກັນລຽບຮ້ອຍ ມອບໃຫ້ກັບເຈົ້າຂອງຄົນໃໝ່ໄປດູແລຕໍ່. ແລ້ວກໍນອກຈາກນັ້ນທຸກຄົນ ຍອດສັ່ງລົດກ່ຽວເຂົ້າລຸ້ນນີ້ກໍຍັງມາລາວເລື້ອຍໆນະທຸກຄົນ. ທຸກຄລິບທີ່ເຫັນນີ້ກໍຄືເປັນການຕຽມສົ່ງທັງນັ້ນເດີທຸກຄົນ. ນີ້ ສປປ ລາວທຸກຄົນນະ ເຂົາບອກວ່າລົດກ່ຽວເຂົ້າທີ່ມີຄວາມພ້ອມທຸກຢ່າງ ໃຫ້ກັບຄົນລາວໄດ້ໃຊ້ຄວາມສະດວກສະບາຍ. ຕໍ່ໄປກ່ຽວເຂົ້າກໍຈະບໍ່ໄດ້ໃຊ້ແຮງຄົນລະ ໃຊ້ລົດທັນສະໄໝແບບນີ້ ກ່ຽວພ້ອມ ແລ້ວກໍໃສ່ກະສອບພ້ອມນະ. ຕຽມຈັດສົ່ງລູກຄ້າ ສປປ ລາວ. ຂອບຄຸນລູກຄ້າທີ່ວ່າຕິດຕໍ່ເຂົ້າມານະທຸກຄົນ ແລະຂອບຄຸນເປັນຢ່າງຍິ່ງ. ລຸ້ນທີ່ກຳລັງຮິດໃນຕອນນີ້ ນີ້ມາເຖິງທົ່ງນາຢູ່ທີ່ເມືອງລາວ ກໍຈະເປັນແບບນີ້ເລີຍທຸກຄົນນະ. ບັນຍາກາດກໍດີແຮງນະທຸກຄົນ. ນີ້ກໍເປັນຄວາມຊື່ນຊອບ ແລ້ວກໍເປັນຄວາມສົນໃຈ ຄວາມມັກສ່ວນຕົວ ແລ້ວກໍເປັນການເອົາມາເປັນທຸລະກິດໃນປະເທດລາວກັບບ້ານຂອງຕົວເອງ ນັ້ນຄືບ່າວລາວ ໜຸ່ມລາວຄົນເມື່ອກີ້ນະທຸກຄົນ. ເຂົາວ່າແຕ່ລະປີຍອດຈອງໃນການກ່ຽວເຂົ້ານີ້ທຸກຄົນ ເຂົາວ່າເຍອະມາກ ເຖິງຂັ້ນບາງງານກໍຕ້ອງໄດ້ແຄນເຊິນ ຕ້ອງໄດ້ຍົກເລີກ ເພາະວ່າຮັບງານເຍອະເກີນໄປ ກໍອາດຈະເໜື່ອຍ ອາດຈະບໍ່ໄຫວ ກໍຄືແບບເອົາພໍປະມານນະ ເພາະວ່າກ່ຽວເສັດແລ້ວກໍໄດ້ເຂົ້າໃສ່ໃນກະສອບພ້ອມ ຂົນກັບບ້ານງ່າຍດາຍ ຕ່າງຈາກທີ່ວ່າເຮົາໃຊ້ແຮງງານຂອງຄົນກ່ຽວ ຕ້ອງໄດ້ຕາກເຂົ້າ ຕ້ອງໄດ້ໃຊ້ລົດມາບົດເຂົ້າອາໄຫຼ່ທຳໄມ ຫຼາຍຂັ້ນຕອນ. ອັນນີ້ຄືແບບຈົບໃນຄັນດຽວນະທຸກຄົນ ທຳໄດ້ຫຼາຍຢ່າງ. ນອກຈາກນັ້ນເຂົາຍັງສັ່ງລົດອັດຟາງ ທີ່ວ່າຫຼັງຈາກກ່ຽວເຂົ້າແລ້ວກໍຈະມີເສດຟາງເຫຼືອ ອັດຟາງໄປຂາຍຕໍ່ ສົ່ງໃຫ້ກັບໂຮງງານລ້ຽງສັດ ບໍ່ວ່າຈະເປັນງົວເປັນຄວາຍນະທຸກຄົນ ແລ້ວກໍເອົາໄປໃຊ້ໃນງານແບບເທດສະການຫຍັງຕ່າງໆ ວ່າເປັນຟາງແບບຜະໜັງ ເປັນແທ່ງແບບແນວແຄມປິງຫັ້ນນະທຸກຄົນ. ເປັນເລື່ອງລາວດີໆທຸກຄົນ ກັບລົດຍີ່ຫໍ້ຂອງເມືອງໄທທີ່ວ່າຄົນລາວຊື່ນຊອບທຸກຄົນ. ລ່າສຸດກໍເປັນລຸ້ນນີ້ເລີຍນະ. ຍີ່ຫໍ້ດັງຂອງປະເທດໄທນັ້ນເອງທຸກຄົນ. ຂອບຄຸນຫຼາຍໆທຸກຄົນ, ມື້ນີ້ກໍຝົນຕົກທັງວັນເລີຍ. ຢູ່ທີ່ເມືອງໄທເປັນຍັງໄງກັນບ້າງ FC ແຕ່ລະຈັງຫວັດ ກໍຢ່າລືມຄອມເມັນບອກພິມກັນໄດ້ທຸກຄົນວ່າຝົນຕົກກັນຫຼືບໍ່. ຂອບຄຸນຫຼາຍໆຄົນ, ເຈີກັນຄລິບຕໍ່ໄປເດີພີ່ນ້ອງ, ຂອບຄຸນຫຼາຍໆ.